existen los si a to pajidan tongda a to su tu su nya mantanya do di keba mewa so lin swa ta lin tame sa do pye so cha ba se ta di yanta upama po so ba ga do to ni hu ma da ပန္နရာသောတဆိုင်ငါယင်းနှင့်မြောင်းပြသောစံတော်ယထာဘုချေလာမိဒီအတော်တရားကျင့်တဲ့တောက်ပါပြီတကယ်တို့တုံရှံတို့မကံသိန်းဒဂရမဘောင်းသူရာကောင်းတို့ဤတပ္ပဒေကဘောအလုံးစုံသောလောကီချမ်းစီလက်ဘုဒ္ဓရာချမ်းစီမှာသမျှတို့သည်ပရိဘူရင်တို့ပြည့်ပြည့်စုံကြပါစေတည်းဤကဲ့သို့ နန္ဒမူလံကုနယ်ရောစံတော်မူကြဂုံမီပြီးတော့ပစ္စကဗုဒ္ဓဘေငယ်မြအမြဲထားဝရပေဒနာတော်မူသောပြဒနာတော်မြန်တဲ့အညီရှိကိုရင်းမြန်လို့ရင်းပူဇော်ခြင်းအယုဒေပြုရင်ငါထိုက်တော်မူသောဘုရားတရားတန်ခါယရဏမြသုံးပါပေါင်းတို့အယုဒေမြန်လို့လက်ဆောင်မိုး၍ရှိကိုပူဇော်ဖူးမြော်မလယောကရောကြကိုကောင်းမှုကုသိုလ်ကံစေရနာတ္တဒါပညာဝရိယဆွမ်းအားတို့ချက် သမီးတို့အလိုရှိအတောင်းတဲ့အကျဉ်းစီရမြန်တို့အသောမအိုမနာမသိမြင်ရဖြစ်သောမဖို့နိဗ္ဗာန်ကိုဤဘဝဤခန္ဓာဤသဒ္ဒနာတွင်မှာဘယ်နည်းနေမြသောသိညာတို့ဖြင့်ရလွယ်ရောက်လွယ်မျက်မှောက်ပြုလွယ်နိုင်ကြသည်ဖြစ်ကြပါစေ2019ခုမေဂနေကဒီရောင်မျိုးအနာသစ္စာကိရဝဒသာရိတာတွင်စင်ကျင်ပါအပ်သောဒုလိုပဲကျင်းတဲ့တရားစခန်းပဲမြေမြောက်ပါလိမြေမြောက်ပါဗျာဒုတိယမြောက်ပြီတတိယရဲ့နောက်ဆုံးရှင်လေးမှာတရားစာရှိသောအရိယာသူတော်ကောင်းကြီးတွေ မင်းတော်မူခဲ့တဲ့မျက်မှောက်ပြုပြီးတော့မင်းတော်မူခဲ့သောနိဗ္ဗာန်ပညာတုတ်တံကိုရှေခံပြီးတော့နိဗ္ဗာန်ဆိုသောမြတ်တရားအဲ့ဒါကိုခေါင်းစီတက်ပြီးနိဗ္ဗာန်အကြောင်းနဲ့ပတ်သက်ပြီးဒီနေ့ဟောကြားပေးမယ်အဲ့ဒီတော့ဒီတုတ်တံက တဏှာဝကတန်ယုတ်လို့လည်းခေါ်တယ်သဗုက္ခာတကတန်ယုတ်ဒီထဲမှာဘယ်လိုနိဗ္ဗာန်ပညာတုတ်တံလို့အဲ့ဒါလိုနိဗ္ဗာန်နဲ့ပတ်သက်ပြီးတော့မိတော်မူခဲ့တဲ့ပုစ္ဆာကိုအဲ့တော့ဘုရားရှင်ဧကတဝကကြီးဖြစ်တဲ့ရှင်သာရိပုတ္တရာမထေရမြတ် မင်းတော်မူခဲ့သောခြေတော်မူခဲ့တဲ့တရားတော်ခြေတုတ်တန်တရားဟာဘယ်မှာဒီတရားကိုဟောမင်းတော် ဘုရားပါတယ်လို့ဆိုတော့မဂဒတ်တိုင်းနာလကယောမှာဖြစ်ပေါ်လာတယ်နာလကယောဆိုတာရှင်သာရိပုတ္တရာမထေရရဲ့စာတိဖြစ်ပြီမဂဒတ်တိုင်းရဇဂျုံမြို့နဲ့ခလန်လန်းနေဒီနေ့ ပထဝီနားနဲ့ဆိုရင်နာလန္ဒတက္ကသိုလ်ဝင်းကျင်မှာရှိတယ်အဲ့ဒါဆွဲပြူနာလကယောရှိခဲ့တယ်အရှင်တို့တထောင်ကျော်လောက်ကဒီနေ့အဲ့ဒီနာလကယောမှာရှင်သာရိပုတ္တရာသတင်းသုံးတော်မူတဲ့အရှင်မှာသဗုခန္ဓကဆိုတဲ့ပရပိတ်သုံးဟာ ပညာနဲ့တတ်တဲ့ဆံရံလည်းရှိတယ်ဉာဏ်နဲ့အကောင်းတဲ့သူသူစိတ်ထဲမှာ
ဘုရားဘာသာသူတော်ရှင်များမြတ်စွာဘုရားအစရှိသောယဟန္တာပုဂ္ဂိုလ်ဤမျက်မှောက်ပြုနေတဲ့တရားဘုရားအစရှိသောယဟန္တာပုဂ္ဂိုလ်ဤမျက်မှောက်ပြုသောနိဗ္ဗာန်ဆိုတဲ့တရားယဟန္တာပုဂ္ဂိုလ်ဤမျက်မှောက်ပြုတော်မူတဲ့နိဗ္ဗာန် အနာဂံပုဂ္ဂိုလ်ဤတဂရဂံပုဂ္ဂိုလ်ဤသောတာပန်ပုဂ္ဂိုလ်ဤသောတာပန်တရကအနာဂံယဟန္တာပုဂ္ဂိုလ်များတို့သည်နိဗ္ဗာန်ကိုမျက်မှောက်ပြုပြီးသောပုဂ္ဂိုလ်ဖြစ်တယ်နိဗ္ဗာန်ကိုမျက်မှောက်ပြုခြင်းသည်ဘယ်လိုမျက်မှောက်ပြုနေသလဲဤနေ့တို့တဂရမ၏ ကိုယ်တော်ပါရမီတရှိတဲ့ပုဂ္ဂိုလ်ဖြစ်ဘုရားရှင်လက်ထက်တော်တုံးကအေကံသာဝကကြီးမိန့်တော်မူတဲ့စကားလုံးကိုဒီနေ့ဘုန်းကြီးတို့သင့်ခေါ်ပေးမှဖြစ်တယ်ကိုယ်တော်ပါရမီရှိတဲ့ပုဂ္ဂိုလ်ဒီနိဗ္ဗာန်ဆိုတဲ့တရားကိုဒီနေ့နားကြောင်းနားထောင်ရမှာနားကြားရမှာဖြစ်တယ်နိဗ္ဗာန်ဆိုတာလောကီမဟုတ်ဘူးနော် လောကုတ္တရာတရားနိဗ္ဗာန်ပါတရားလက်လောကုတ္တရာတရားအဲ့ဒီနိဗ္ဗာန်ကိုဘုရားလေးလှမ်းကြည့်တဲ့အခါနိဗ္ဗာန်ပါဏလောကုတ္တရာသင်္ခတံဆိုတယ်ပဒမေဇုတာမေဇနာအတိကတံမနုဿတာနိဗ္ဗာန်နာမိတိဘာတံတိဝါနမုတ္တမေတယောလို့အရှင်သုဒ္ဓမတိမြတ်လက်လန်းအထာကရာမှာမိတော်မူတဲ့စကားလုံးလေး အေဇုတံနိဗ္ဗာန်နိဗ္ဗာန်ဆိုတဲ့တရားတော်သည်အေဇုတံသုတိရွေးလျော့တရားချင်းနဲ့မရှိပေထသောအေဇန္တံအဆုံးအပိုင်းချဖို့လေလွန်ပြီးထသောအာတိကရကံစေဝရူအာရလူသောအကြောင်းတရားလေးပါးသို့ဖြင့်ပြုပြင်စရာလည်းမရှိပေထသောအေဇုတံအေဇန္တံအတိကတံ ဝါနာတောတဏယဝါနာတောဝါနောသောတဏယတဏမနိခံတ္တလောကင်းတော်မူခြင်းကြောင့်နိဗ္ဗာန်မိတိနိဗ္ဗာန်ဟူ၍ဘဂဝါတော်သုံးလောကထွက်တတ်သဘေညုတာမြတ်စွာဘုရားရှင်အဝေါ်စာမိတော်မူခဲ့သည်။ဒါအရှင်အနုဒ္ဓမထေရကနိဗ္ဗာန်ကိုဘုရားရှင်ဟောတော်မူတဲ့အတိုင်းဥဒန်းတင်ပြီးတော့ရေးချထားခဲ့တယ်။ နိဗ္ဗာန်ဆိုတာတဲ့သုတိရွေးလျော့ခြင်းလည်းမရှိတော့ဘူး။တနည်းအားဖြင့်ပြောမယ်ဆိုရင်တေခြင်းတရားမရှိတော့ဘူး။နိဗ္ဗာန်ကိုမျက်မှောက်ပြုသွားတော်မူကြတဲ့ခန္ဓာပရိနိဗ္ဗာန်၊ကိလေသာပရိနိဗ္ဗာန်စံတော်မူကြကုန်သောယဟန္တာ ဖယောင်းရဟန္တာပြစ္ဆေကဗုဒ္ဓအရှင်မြတ်တို့သည်နောက်ထပ်တစ်ဖန်ဤလောကတည်းကိုပြန်ပြီးလာပါဦးမလားမလာပါဘူးသူကလောင်စာသိမ့်လို့မြင်ကြီးပါပြီဥပမာဖယောင်းနိုင်တဲ့တဲ့ထွန်းထားတယ်အဲ့ဒီဖယောင်းနိုင်ရာတဖြည်းဖြည်းတဖြည်းဖြည်းနဲ့ကုန်လာတယ်ပေါ့ဘာဖြစ်လို့ဖယောင်းနိုင်ကုန်လာတယ်လဲမေးရင်စီကုန်လာတယ်မိစာကုန်လာတယ် ဖယောင်းနိုင်လင်းနေခြင်းသည်စီလဲရှိသေးတယ်မိစာလဲရှိနေလို့လမ်းလင်းနေတာဒါဆိုစီလဲကုန်သွားပြီမိစာလဲကုန်သွားတော့ထွန်းထားတဲ့ဖယောင်းနိုင်သည်ဟုတ်ခနဲ့ဆိုဘာဖြစ်သွားမြင်ပါချက်မြင်ပါချက်တို့တော့ဒီဖယောင်းနိုင်တေဂာနီမှာငင်းဂာနီမှာတော့မြန်မြတ်တောက်တယ်ဗျငင်းဂာနီမှာတော့မြန်မြတ်တောက်တယ် မြတ်မြတ်တောက်ပြီးရှိတာကိုတောက်ပြီးတော့စိတ်ကိုရက်သွားတာပဲဘင်းတို့ဆိုရင်ရတယ်သာသနာတော်ကြီးလဲအခုတော်တော်ချွန်းကန်းနေတယ်အာဧတတရာဤသာတိပရိယသတိနဲ့ဒီပရိယသတိပရိယပရိပတ်ကြီးညမနဲ့ကမှတော်တော်အားရစရာကောင်းတယ်တရားပြတာတဲ့ဆရာတော်တွေတော်တော်ကြောက်ကြပါနဲ့နည်းနည်းရက်ရက်ကြီးတကယ်ရှာဒီကိုလည်းပဲ ဘုရားရှင်လက်ထက်တော်များကဲ့သို့ပြန်နံပြီးကဘာကိုသာသနာပြုနေတော်မူချက်အရှိတော်
Phayang na ngi di tiga ni ma mya mya tau de no. Tadana ro ji le kwe ga ni ma mya mya chong ka de de. Pido tani ya ma di tadana go ching di sao chong me poku. Nambat de tebi osu de bayinga. Tadana ro go ma shima nyo ma thakban ro go. Tadana ro ji go amyu so ne. ဖြစ်စီရဖြစ်စီရောင်ပြုမယ်ဆိုရင်တဲ့သာသနာရဇပဋ္ဌာနာသာသနာတော်မင်းများနဲ့ဆက်ဆံတယ်တိုင်းပြည်အုပ်ချုပ်ဘုရင်များနဲ့ပြချမ်းတယ်တိုင်းပြည်အုပ်ချုပ်ဘုရင်များကဒီသာသနာတော်မျက်ကြည်ကိုရှင်းမြောက်မှုမရှိတော့ဘူးပူဇော်မှုမရှိတော့ဘူးဆိုရင်အဲ့ဒီနိုင်ငံမှာသာသနာတော်ဟာဒီမှာတရှိဒီမှာမဟုတ်တော့ဘူး နောက်သာသနာထွန်းကမဲ့နေရာတို့ရွေ့သွားတဲ့တယ်သာသနာကအဲ့ဒါလိုတချိန်တော့ကအိန္ဒိယနိုင်ငံမှာသာသနာအလုံးထွန်းကခဲ့တယ်ပြီးတော့ထင်းသိမ်းမဲ့ပုဂ္ဂိုလ်တိုင်ပြည်အုပ်ချုပ်နဲ့ဘုရင်နဲ့တကောကမူမတ်ဒေနာပိတိဝန်ကြီးတွေကအစထင်းသိမ်းမဲ့ပုဂ္ဂိုလ်မရှိတော့ဘူးလို့ဆိုရင်သာသနာရောကြီးကိုယ်ပွဲတော့ဘူးပွဲပြီးတော့ တိရိလင်္ကာနိုင်ငံတိဟုနိုင်ငံရွေ့သွားတယ်အဲ့ဒီတိဟုနိုင်ငံမှာယဟန္တာပုဂ္ဂိုလ်ကြီးညံလုံးလို့လင်ညို့ထိုးတဲ့တောင်တွေမှာယဟန္တာပုဂ္ဂိုလ်ပြိဋိဘာဆန္ဒနေရတယ်အဲ့ဒါတော့ဖြစ်ကုန်တိရိလင်္ကာနိုင်ငံမှာသာသနာအလုံးထွန်းကားခဲ့ယဟန္တာပုဂ္ဂိုလ်ဖြစ်မြင်ရခဲ့တယ်အဲ့ဒီကနေပြီးအားနည်းလာတယ်ဒီနေ့မြန်မာနိုင်ငံ ရောက်နေတယ်ပေါ့ကပ္ပမှာအထွန်ကားဆိုနိုင်ငံဒီမြန်မာနိုင်ငံအဲ့တော့မြန်မာနိုင်ငံမှာလည်းပဲတကယ်လို့သင်္ကေတစောင့်မရှိမြန်မာနိုင်ငံကလည်းတနည်းအားဖြင့်ရွေ့အောင်မယ်နော်အဲ့ဒါကဘုန်းကြီးတို့တရားဓမ္မပြီးသင်္ကေတစောင့်မှုပုဂ္ဂိုလ်မရှိလို့သင်္ကေတနေပုဂ္ဂိုလ်မရှိဝိုင်းဝန်းပြီးစောင့်တဲ့ပုဂ္ဂိုလ်မရှိဒါနဲ့ပစ္စည်းရပစ္စည်းကြောင့်လေးကိုပြုလုပ်ကြမယ်ဆိုရင်တာဏတော်
다가 칼라디단 칼라디단 에산은 두 칼라나 두 아시네 두 핏다고 이리야 메소 다루마 메야베 다가 아시네 칼라네 아신카 칼라네 네 시도와 샤네 다나 통과네 소라 아신네 아시 오네 통과게 신용리 옛바비 소인 다나로 이미 시도 비시바리마 다나로 이미 시부 소인 레베 아리야 보고레 시마 못도 아니다 지네 바이노 대가라마리 다나네마 ဘုရားရှင်သာသနာတော်ကြီးဟာစောက်ချောက်တဲ့ပုဂ္ဂိုလ်ရှိမှအဲဖုံးနေပြိတာဒါမှထက်စီနေတင်းကြီးအောင်တရားနာတဲ့အခါမှာပြိစာသာတရားနာဆောင်းလဲဝင်ပဲပုံမှာပိုင်ထားတယ်အဲ့ဒီတော့မိမိရဲ့တဏ္ဍာရဲမှာကုသိုလ်တတ္တိဒီကုသိုလ်စွန်အားကလေးဒီပြည့်စုံဖို့အတွက်သာသနာမှာတွေ့ရတယ်နော်ဟုတ်လား မိမိကုသိုလ်ကံကောင်းသောပုဂ္ဂိုလ်များတို့သည်သာသနာမှာတွေ့ချမ်းရတယ်ဆုံချမ်းရတယ်ကြုံချမ်းရတယ်ပါရမီဖြည့်ခွင့်ရချမ်းတယ်အဲဒါလို့သာသနာတွင်အတိလေးတွေကိုပရိယတ်မကင်းတဲ့ပฏิပတ်ပฏิပတ်မကင်းတဲ့ပရိယတ်သည်သာသနာတော်ကြီးတည်တတ်နေပြီဆိုရင်တော့အဲ့ဒီသာသနာတွေ့တဲ့ပုဂ္ဂိုလ်ယဟန်ဖြစ်စီသူဖြစ်စီသိကြည့်သူများလာတော့တာပဲ ပါရမီဖြည့်ခွင့်ရသွားပြီမေဖို့နေပါရောက်ဆုံးတရားလေးမဉ္ဇဉ်ဘုံညာမျက်မှောက်မပြုတော့မှမျက်မဉ္ဇဉ်ဘုံညာမျက်မှောက်ပြုနိုင်တဲ့ဆုံးအားတတ္တိတွေဖြစ်လာခဲ့ရတယ်အဲကြောင့်မလို့သာသနာတော်ကြီးဟာအဆုံးမသာသနာတော်ကြီးဒီနေ့ဘုန်းကြီးတို့တရားဓမ္မဒီသာနာမှာရှိနေတယ်ဗျာအဲ့ဒီသာသနာကိုမပြောက်ပြအောင်တို့ဘာလို့ရမလဲဆောင်းဆောင်းရမလဲဘာလို့ရမလဲဆောင်းဆောင်းရမလဲဟုတ်ပြီ ဒီနေ့ရှင်သာရိပုတ္တရာမထေရမြတ်ကိုသဘုကာရကပရပိုက်ကငါရှင်သာရိပုတ္တရာရှင်ဘုရားတို့သာသနာတော်ထဲမှာနိဗ္ဗာန်ဆိုတဲ့တရားဟာလွန်ရည်ပန်းစားလာပါလေလူတိုင်းလူတိုင်းသာနာထဲမှာလူရည်ရဲ့သာနာမှာလည်းပဲတုတ်ထဲမှာနိဗ္ဗာန်စကားဒီ ရန်သံဃာတော်ရှင်မြတ်ဒီသာနာမှာနိဗ္ဗာန်စကားဒီအမြဲတမ်းပြောဆိုနေကြပါတယ်တဲ့
Nibbana Sutta Pediya ko Nibbana lo kho ba da le. Nibbana yau chong de ya ko chi ba da la. Chinari Buddha da ka phaya ko sa le apshit. Tabu kara ka de Nibbana Sutta chi ba de. Nibbana Sutta ma chi ba chi la. Okay, baby. Now, but we know the Garamari, Bago Nipa, called the Lendu, me, him. Sudi, you will be the Ajimashi. Then, yeah, Azadi Nipana. Sadi be doka, Azadi Nipana. Sadi be Britani, Nijaya, Jini, doka, senior be the ghetto. Azadi Britani, Nizia, Mashiga, Nyaha, doka, Shandai. Sarabi umi yin yo ya jin di doka sin yi. A sarabi umi yin yo jin da wa ma shi ya jin di doka shanta yi. Maranabi doka amranabi nibbana. Maranabi di jin di si ya jin di doka sin yi. A maranabi di jin di ya di ma shi jin di doka shanta yi. Oh. Paritani niziya mashi, oziya mashi, naziya mashi dati nipame. Ozi dade, paritani nizi dade kandati di yabhavi. Mese, posita. Ozi dade kandati di yabhavi. Mese, posita. Yoga virina goza chaupadva, yoga virina chisi dade kandati di yabhavi. Tiyame khana goji le yadvami kandati di. Kandati di kong khandwa lo unadi yadvara da karama lo ye. Sapa pao de no? Palo unadi yadale mi kandati di ozi jade nazi jade tezi jade do. Akudo kandati tamudiya desa akudo kandati di. Melipsin, melisin, polisin, do chow, jabasha. Edlo jabwane, dweta jabashi de. Nibango, miyama obdu de. Edlo nibang, miyama obdu bo dwe. Shinur dhammatika, piyambi minta muda. Bawe dabam, padisivam, bawa nadwaya modama. Padhibadi rata dada pada yandi na tadani amway shibhya tadana romya jina. Padhibadi rata dada padhibadi ayata tayam vaykong zame bodhi utadaya ambangu. Pada yandi na lula dauna jagong dwa myokong dami bandura gongdi. Odama mimya la zwanto. Dhyan dhamma dhyan bhavana vipadana bhavana sura bhavana napa apangu bhavi dhavam pamya di pamya thai bhavi ii. Menya bhoja nipa shanta ko ya luto bhukuru di ita nipa shanta di huto san shanta. Menya bhoja nipa ngyo zame bhodeya ko alo shita amyuta amyuta mi do di. Pedeya di paya madele mi ii. Dhamma dhyan bhavana ni vipadana bhavana napa upaya me de. Tamatha bhavana wo bhaisina bhaya maale nezo khanika tamati jao. Khanika tamati asiki dinye mubhshyao. Khanika tamati dari bachande yaari thayin dari, thayin dari, dwa dari, lan dari, edari, sa dari. Pilo te amuya re amuya dati ne. Bhaave amuya pilo pilo nao soma. Eya vengani ma kao ni de, sao ni de, pibyo ni, pibyo ni, nana nari di, dari di, sao ni pya nari, so ni nari, sao so dwara ni amane. Sangji nari nyabe sangwa nari di bebe sangwa nari di pere nangji nari di amuyare ma bashi ame tati ta tamari chutone tamari ayuri na tati pichansura akuturi pahakutu. Adi tari pina chedi ngu chayin tari chadi ayare niyare niyare ma tati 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 ni tati shire poku tana ne ma akuturi bapshe nire amyedan soyo nire akuturi pahala le. Tati kya chanto ayyumshin nita pagodhi bari sayo nita amyena? Akuto di amyena sayo nita kuto diya ka niya yulare po. How did that? Ero tati padanto tamata bauna ashikha chambito. Tasinta ka yudhiyana niya yudhanda mati gara deyadu ii.
ဖြစ်ချင်းဖြစ်ချင်းလက္ခဏာတက်ကိုဖန်ဖန်ချက်တည်းမြောက်ကြည့်ရမယ်။မဏိကတော့ကဖြစ်ချင်းကိုလည်းမြောက်ကြည့်ရမယ်ဖြစ်ချင်းကိုလည်းမြောက်ကြည့်ရမယ်ဖြစ်ချင်းဖြစ်ချင်းကိုမြောက်ကြည့်ရမယ်။ဒီယုတ်ဒီညာဒီခန္ဓာကိုယ်ဖြစ်ချင်းဖြစ်ချင်းလက္ခဏာတက်ကိုကြည့်ပါမြားစွာမြင်ပါမြားလာတဲ့ယောဂီပုဂ္ဂိုလ်တဏ္ဏမှာမုံညာဖြစ်သွားမယ်ဆုံးညာဆိုင်သွားလိမ့်မယ်။ဆု
ngashin subukhara kare. Nibbana nibbana sura deya rodi. Raga gayodi nibbana mdode gayodi nibbana mo gayodi nibbana. Nibbana dimini de nibbana nibbana sura zhati ga. Raga gayo raga deya de chongi yodi mi nibbavi. Takaramari nibbana bomyama bhule bogodanama bali nini de. Raga di nini de. ตําแม่เนี่ยแต่ตั้วตาเสียบ่มีสิหรอกดุติยะโดเตกิโยโดตะเตยะนี่ชုံยิงยุติงนี่บาบีโดเตยะเขกเกโดเตกิโยเขกเตยะจันนะนะลุงมะตายะโดสิมันตะเนี่ยนี่บาตะคุมะไม่สิหรอกมอเอกิโยนี่นิพพานะมอหะนี่ตุยเวมิมอเสียบาตะคุมะไม่สิหรอกตะบุคคะระกะ นิพพานสุเรเตยะดีรากะดีญีณีเตเตยะโทตะดีญีณีเตโมหะดีญีณีเตโทตะโลภะโทตะโมหะเตยะดีจုံญิงยุติมิดีรานิพพานเมเอตะโลอจัญสาลีติถาเมปาลิโดมาดีโลเวปาเลรากะดีญีณีเตโทตะโมหะดีญีณีเตตะโบดีนิพพานเมหุบปิอีนี้ ရာဂတိငြိဖို့အတွက်ဘာတရားတွေကျင့်ရမလဲပြောခဲ့ပြီတတိပဋ္ဌာန်တရားပါရယာကျင့်ရမလဲပြီးပါပြီခန္ဓာဝေဒနာတတိပဋ္ဌာန်ကိုအမှုရတယ်မူရတယ်မှာတတိနဲ့ဝေဒနာနုပါဒနာတတိပဋ္ဌာန်ဝေဒနာလေးခန္ဓာဝေဒနာလေးပေါ်တယ်ပေါ်တယ်ဒုက္ခဘောဒုက္ခဥပ္ပကဘောပေါ်လာတာဝေဒနာတဘောတတိကပ္ပိတိဖို့စိတ်ကလေးတွေပေါ်တယ်ပြင်းတဲ့စိတ်ပေါ်ပျော်တဲ့စိတ်ပေါ်ဝန်သာစရာစိတ်ပေါ်ဝ
bo sa di yong nan bo yan na kong di yong nan bo bo yo bo bo nyan ba yong nan de ma ti ka ra di ya di bo ma ta di di ka bi nyan ni ne chong nyan li sa hi bi da ji po en na lo ta ya wu di na si da de ma di bo ta di pa tan li ba do wo si kan tha bi chong nyan sa hi bi khan na ka bo ni de a yong li di bo ren bo ren a yong le bo ma ta di di ka bi nyan ne chong nyan li sa hi bi si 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 tha bi da ma เสดานานี้เนี่ยมาตีขันปิดามาเอตโลจูซาลาတော့ယောဂီပုဂ္ဂိုလ်တဏ္ဍာမှာစိတ်ဒီပါဖြစ်လာတယ်နူးညံ့လာတယ်စိတ်ဒီပါဖြစ်လာပါလိမ့်ညံ့ပါပါကာယမုရုဒာစိတ်တာမုရုဒာဆိုတာပေါ်လာလိမ့်မယ်ကိုယ်ဤနူးညံ့မှုစိတ်နူးညံ့မှုကိုယ်ဤခံခြင်းမှုစိတ်ခံခြင်းမှုကိုယ်ဤတည်ခြင်းမှုတည်ခြင်းမှုစိတ်တည်ခြင်းမှုဒီပေါ်လာလိမ့်မယ်กายตามิญญาระสิทธะกามิญญาระกายกายะลาหุญญาระสิทธะลาหุญญาระตุกายุสุการะสิทธิกะตะเอติกะปาปาละปาละตะโตนะตานะสิริโลขอเรอภิธรรมสกะเนต่อเมซอเอรอมิมิเตตะมาสิทธะมากัมมะชันอายุริติฉิงชันละปิสิทธิบาผิดละนุญญะละโอ้ฉันเนคาเรนุญญะเตมุยละเนฉะไดคาเรนุญญะเตมุยละเนตอตอละละฉิงชันละปิวะนุรุสิทธะมานุญญะเตมุยละตริเมียละลุเนาะปาเมียละลุตริเมียละลุတတိငဲလာတဲ့ကောင်ကစိတ်နဲ့စိတ်ထားပြီးအလုံးရင်ကျိတာ။ဒီရတာထိုင်ရတာကြွားရတာအရသာသိရှိတာ။စိတ်ငြိအီးလို့လို့အဲ့ဒါလို့စိတ်မဲဆင်ရတည်ငြိမ်မှုလေးတွေရတာသိရှိတော့ဒီယုတ်ဒီတဲ့ဒီခန္ဓာကိုယ်ကြီးကိုဖန်ဖန်ထက်ထက်ကြည်ပြီးတော့ဒီလိုလုံးဝဉာဏ်နဲ့ဆုံးထားပြီ။အဲ့နာကထင်ချနေတယ်လေ။ဒီရဏနေရာလေးစကုညာတခါတည်းဟာရယကိုဟာရယချိွယ်လေးကိုပြောမယ်တကယ်လို့ဟာရယချိွယ်စွန်အားလေးဒီအားရှိနေတဲ့ပုံပေါ်ဒီရင်ထဲကနှလုံးခွန်သားလေးတွေခေါ်လဲပေါ့ပညာတုံးဒါဟာရယချိွယ်လို့ခေါ်တယ်ဟာရယကိုရှုတာနှလုံးကိုရှုတာအဲထောက်ပြီးတော့ကြည့်တဲ့အခါစိတ်ကိုဖော်ထားတဲ့ဒီခန္ဓာချက်ကအေးအေးကြည့်တဲ့အခါဟာရယထောက်ပြီးရင်ထဲတိတ်တိတ်တိတ်ထင်ရတယ်
စိတ်ကလည်းရှော့ချနေပြီစိတ်ကလည်းရှော့ချရောနေပြီကိုယ်လည်းရှော့ချနေပြီပြီယိုးယိုးလေးပုံမှန်လေးစိတ်ကိုတက်ကောင်းတက်တာကြီးပြီးတော့စိတ်ထဲမှာချမ်းသာတာကြီးနေတဲ့အချိန်မှာတယ်လို့ပေါ်တယ်ဒီပေါ်တယ်ထေကနေပေါ်လဲချိုးလိုက်ဒီနေပေါ်လဲချိုးလိုက်တတိတိသဘောကိုမတွေ့တော့ပါပဲနဲ့ဖြစ်လဲချိုးလိုက်ဖြစ်လိုက်ယူတာပဲမြင်တော့တာပဲစာချိုးချိုးပြောစာချိုးချိုးပြောစာချိုးချိုးပြောတတိတိပေါ်တဲ့သ
ကြည်လင်ရလေးပဲကြည်လင်ရလေးပဲကြည်လင်တော့ဒီစိတ်ထဲမှာခန္ဓာမှတ်စေရကလေးကတတိတိခန္ဓာပေါ်နေတယ်မှတ်စေရကလေးနဲ့လမ်းပြီးမှတ်နေတာတွေဒါပဲပြီတော့တယ်ဘာစပါကိုပြောက်သွားပြီခန္ဓာနေတာယောက်ျားခန္ဓာပြောက်မိမခန္ဓာပြောက်ဒီခန္ဓာဒူးဒီတို့ရှောက်ဒီဘာစပါမရှိတော့အဲ့ဒါအနိမိတ္တဆိုတဲ့နမိတ္တနာပြောက်သွားရ ပုံသဏ္ဍာန်နမိတ်တွေကိုပြောက်နေရမယ်ခန္ဓာကြီးပြောက်နေရမယ်မှတ်စရာကလေးတစ်ခုနဲ့မှတ်နေတာလေးတစ်ခုဒါပဲတွေ့ရမယ်မှတ်စရာလေးခန္ဓာထင်ရှားနေတဲ့ဟာတရားမှာရင်းနေတေးတေးထင်ရှားနေမှတ်စရာကလေးကြောင်းကြလေးစိုက်ပြီးကြည်လင်သက်ရှင်းသောညာလေးအကြက်ခတ်ပြီးကြောင်းကြလေးစိုက်ပြီးကြည်နေတဲ့မှတ်စိတ်ကလေးမှတ်စရာလေးမှတ်နေတာလေးမှတ်စရာကဖြစ်တဲ့ပြက်လိုက်ဖြစ်လိုက်ပြက်လိုက်မှတ်
ตัวนี้ยามมาดีตากันนะกูเจ้าหน้าที่ใส่ไปด้วยที่นี่อ่ะตัวนี้ยามนี่อ่ะที่นี่เนาะเอ็งเองเนี่ยด้วยที่นี่อ่ะไอ้ที่ชิมาที่นี่เลยเพี้ยนเพี้ยนเพี้ยนหมดเต็มเต็มไปหมดบอกเองเนาะยกจังนี่ไปได้ทั้งหมดใครยกจังนี่ไปได้ข้างหน้ากูโหนี่ไปได้ข้างเนี่ยข้างหน้ากูจู่จะทุบตัวลุ่มมีบ่มีดองว่าตัวลุ่มตัวกูล้มอ่ะ สั่งเนี่ยทุ่งตัวเด็กข้าน่ะสูดทุ่งสั่งตัวลูกเว้ยสักคะแนนสั่งล้างเช็ดตอนที่พี่ชิการูดีเอาตัวนี้ดูนับไปตัวนี้ดูสักคะแนนสั่งเช็ดตอนนี้เด็กไอ้ดีกันตัดทิ้งเจ้าหน้าที่ใส่ไปจี้ยาดูไหมเจ้าหน้าที่ใส่ไปจี้ยาดูข้าน่ะสักคะแนนสั่งเช็ดอะไรเด็กข้าน่ะดีมีบ่มาเด็กมาเสียบ่มาเนี่ยนี่เลยเจ้าหน้าที่ใส่ไปจี้ยี่ยี่เจ้าหน้าที่ใส่ไปจี้ยี่เนี่ยข้ามาอะไรอย่างพวกกูจี้อะไรเด็กข้าอย่างจี้ยี
당이 뭐 어리하고 칸면법이 피비리 평견이 미난이라 여기 보고 칸하고 니들로지 쩍단이로 피해 나나이 자네 동나이 자네 리나이 자네 바로 어리하고 자네 시 자네 칸하고 니들이 평평만만해 띵이비도 쓰고는도 어리하고 칸법이 어리야 칸면법이 어리 보고 마시야 그림에 다리비도 우리로 또 칸데야 마시야네 마리다니고 아유 녀간고 시도 가운이야라 내내리 녀리다 쇼고고리 내내리 성공리 보니다 아유 무미야로 아사이 무미야로 에리가 드리비야 제이 드리가 아마사이네 아마사이네 아사이로 크나크나 뜨뜨고 보라네 막걸리 아내네 살려오신 뜨뜨고 보라네 막걸리 뜨뜨고 보라네 세고 소자 가나요 가이 디니네지 그 피신피신의 그날이를 보고 미니보다 이기. 아니면 원다지야나 고래 말해 피다고 여기 보고 피비디 편미나를 가마. 원해지야나 고래 말해 원다지야나 고래 말해 보. 또이 진우지야리 원다래 진우지야나 고래 말해 보. 대체만 아야지야리 진해지야리 크나나 보라래. 또 칸에 피부 피비리 아영이 피부 쳐보라래. 칸에 고래 고래가. 링에는 차가네 윙에네. 우리가 말한 비타민을 산 초도로로 자 최근에 보도하는데 여기 보고 아 발에 마디구로 아리마 아뒤 말하네 아리시마 여기 보고 피치피치 이제 가나리 듣고 내가 뒤뒤 니니니 짱짱이 사이 비로 지니 보로 로발에 마디네 비하네 마미하시네 아리가 막걸리 안경라네가 여기 보고 로발이 기다네 그간 뜨야지네 사람이 미안하 비로 뜨이 비로 대야리 세세만냐리 피신비진의 가나고 뛰어나래 가마 대야리야 시신야라메 보나 피나래 시신메드 가네 예한자라고 피도메드로 세세만에로 피나래 뜻정리냐 애리가 세고 그냥 쇼자 만 로바마 기네 야기나 세디 냐디 냐노래베 맨냐 보냐네 루엔이래 축구디 루엔루엔이래 로바래메 기네 비안해메메 까나 마시야리 냐니래 오나보 리나보 도구루마 따 피부 피부 바리마마야메 부시켜니래
아리가 여기 보고 디 진샤도니야고지 하나의 진샤도니야고지 매나가 너나 버리든 너나 버린 니야고 대가운데 달리 대탄 미세 근육 감이 그만 유이 진샤도니야리 하리야마 진짜 하리야 척 다마모이 하나가 우리나 진짜 우리나 번년에 척 다마모이 와메마 진짜 와메마 척 하리야마 진짜 하리야고 척 부디네 척 인양이 내 정야 세다 제가 수다 뜸을 넣어도 위바드라 대야가 뜸을 내 여기 중에 뜸을 내 대야리고 뜸을 더 고우야리 피하고 조사나야 뜸을 더 고우야리 깨우야 뜸을 더 노우야리 뜸을 더 세우야리 피하고 미래라 드리게 뜸시야 대죠 제가 묘래 뭐 대야가 시체냐 아니 아니 아름아 높이로만 대야가 기름만 야라 사례자네 보고리 애들로 Kadikata Jodha Shita Phaya Soma Nen Lue Nira Nidhi Po Phaya Shingha Diteya Dita Nyanda Di Polmi Naro Me Shingha Tengwi Nare Le Shui Tau Ma Chaharo Shui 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 Ma Chao Le Shui Tau Ma Chaya Po Te Se Teng Tengwi Nira Mera Ko Tengwi Tau Be Se Le Tengwi Tau Be Se Bae Sanya Tengwi La Ba Ma Yo Bae Sanya Tengwi Le Te Kara Ma Tu Be No Sikta Matimui Yoga Matimui Yogyani Dede Sura Sikma Te Sikta Matimui Dede Sikma Timui Nungya Timui Kana Kishimye Lekhana Daku Patama Yogyaya Ye Lekhana Daku Tuya Nandiya Lekhana Daku Tuya Teka Tinshani Le Yoga Timui Le Yogri Dugu Mina Dada Anong Timui Nungya Le Yoga La Siri Yoga Yoga Siyani Tinshati Dada Adi Shima Alolu Anitra Gugu Ani Khana Gugu Anitra มันมีเนี่ยติดมือรู้จริงๆเช่นเนี่ยตาตาเนี่ยมักกว่ายาเลยไปก็มีอะไรอับเพียงที่เนี่ยนี่เช่นตาบีดูดิงการูเป็นการเนี่ยเช่นอะไรอย่างเงี้ยเลยเป็นการูเป็นอุริยาเบียเนี่ยอุริยาเบียเนี่ยเป็นอะไรอุริยาเบียเนี่ยชีวิตกูเป็นแบบนี้เนี่ยชีวิตมีเนี่ยชีวิตกูเป็นอะไรสุดาจีขานาโกยกูเจดีมีเนี่ยเจ้าสีบอลอะไรอับเจดีเจดีเจดีมีเนี่ยขานาอับเช่นมันเป็นแบบเจดีมีนวลนี่นั่นเองพี่น้องเบียญญาณี ขณะกูนั่งเด็ดแบบขณะยามมาเจ้าอะไรจีนจีนเนี่ยขณะเสียเนี่ยเด็กเขาเวียนนั่งพิจิตรพิจิตรขณะกูมีน้องเนี่ยอะไรเด็กเขามาดีลูกขณะกูยี่นั่งเด็ดแบบดีลูกขณะกูยี่ยามมาเจ้าอะไรแต่เบี้ยเนี่ยลูกเขาเจ้าเลยอ่ะเบี้ยงอ่ะที่ตอนเนี่ยเจ้าทำอะไรที่ขณะกูยี่แกตัวนั่งเด็ดแบบขณะยามมาเจ้าอะไรที่ขณะกูยี่กูส่งยี่เนี่ยสิ่งดีอะไรสิ่งดีขณะกูปล่อยอะไร ไอ้เวียนยังไงอารีโนวันยังสุดอ่ะพี่ดีพี่ดีพี่ดีมีขนาดกูรู้มาพี่เป็นมีนาเนี่ยมีสิ่งเดียวไอ้ตาเราบ้ามีสิ่งเดียวขนาดกูยี่โอ้บ้ามาโตนุมีอะไรขนาดจีบาลาดูแต่พ่อวันยังเนี่ยไม่ยิ่งไม่ยิ่งชิงชนะเลยชิงชนะวันยังไงเนี่ยที่ชิงที่ชิงกูมีมีเนี่ยที่พี่ดีกูมีจีจิงชนะเลยเปลี่ยนตลอดรูปอะไรเด็ดแต่เนี่ยเวียนยังไม่เสียยังไงคำว่าเปลี่ยนตลอดรูปเปลี่ยนช่อช่อปอะไรเด็ดคาราปาวันนั่นอะไรเด็ด อันเดียวจ้าตอนเดียวมันรู้เก้าอี้เนี่ยเป็นอะไรมันก็ได้ใกล้เนี่ยเป็นอะไรมันดูมันใกล้ชิลเอามันดูไม่ยากเราพิจารณาอันนี้จ้าตอนเดียวมันดีวูสูบีเราเอ็ดเราตุยตัวได้ที่ทำไมยังไม่จ้าวตุ้งเนี่ยตุ้งยังยังอะไรกันเอ็ดเราปล่อยได้ยังนี่เนี่ยเมื่อเช้าที่ตอนนั้นปล่อยได้เราอยากกินปกก็ที่อยากกินอะไรเป็นอะไรนิ่งเว้ยนี่เลยมันรู้จริงเนาะมันไม่เชื่อพิจารณา แต่ข้าที่เรียนพิเศษพิเศษเดี๋ยวมีเนี่ยนะว่าพิเศษเดี๋ยวพิเศษมันจริงจริงมุขพิเศษอะไรเนี่ยขนาดขนาดสุดรู้มาสิ่งที่ก็บอกตัวเลยมากกว่าที่ขนาดจะบอกตัวเลยจะบอกตัวเลยคำว่ามาเสียมาชีตเอาผู้สูงมันจะไปงานเดียวกันเลยสิ่งกูพิเศษมาเสียมาชีผู้รู้ที่เด็กที่สิ่งกูพิเศษที่ไม่ตัวนะผู้ยุบไปเสียกันที่ก็มาเช่นอายุนี้อาชีพได้คำว่าที่ไม่ตัวเลย แต่เมื่อตอนเราชีวิตจริงนี่ที่มันชินชาเลยค่ะยังอีกบอกว่าเนี่ยง่ะวุ่นยากเดี๋ยวมีมันมาผู้สูงยิ่งแต่ที่วุ่นยากเดี๋ยวมีมันมาผู้สูงมากกว่าที่เจ้าบอกว่าเนี่ยเด็กขนาดขนาดเจ้าบอกว่ามีสูงมากมากเสียมาชีวิตเราผู้รู้เช่นนี้ได้เลยอะไรมาเสียมาเสียมาชีวิตเราผู้สูงเสกุชีเสกุน้องสิบยันดีปยันดีปยันดีดีเด่นมาชีวิตเด่นมาชีวิตเด่นมาชีวิตปัจจุบันมาเสียมาชีวิตเราดีได้ดีได้ดีแค่ตัวมาชีวิตเราปยันดีได้มาชีวิตปยันดีได้ตัวเรา
ဒီတာကနာကိုစိတ်ညွတ်ကိုင်းပြီးဖြစ်ခြင်းဖြစ်ခြင်းတဲ့ခန္ဓာကိုအမြဲတမ်းကံပြီးပတ်သွားရမယ်အဲ့တော့ယောဂီဘုရားဒီလိုနဲ့ခန္ဓာကိုယ်ဤပေါ်မှာ
ခန္ဓာချက်တဲ့조사အထုပညာဟာတော့မှဒီအေဝိနညာဆိုတဲ့သဘောကရုပ်ကိုနဲ့တက်မှုတွေ့တာမရှိတော့စစ်စုပ်ပွဲလို့မြင်ရတယ်ယွန်းချပွဲလို့မြင်ရတယ်ခန္ဓာတကိုယ်လို့ဟိုဒီခန္ဓာကိုရှိလို့ဒီဒုက္ခတွေဖြစ်နေရတာဒီရုပ်တွေဝေဒနာတွေသင်္ညာတွေသင်္ခါရတွေဝิญကြီးတို့ကစစ်စုပ်ပွဲကောင်းတဲ့ဘဝကြီးဖြစ်နေတာအဲ့ဒါလို့ဖြစ်တာ ခန္ဓာကိုယ်ကိုစစ်စုပ်ပဲကောင်းတာလေညွန်ချပဲကောင်းတာစွညင်တာလေစိတ်ကြီးခဏပေါ်လာတယ်အဲ့ဒီတော့ယောဂီပုဂ္ဂိုလ်ဟာနိဗ္ဗာန်ဉာဏ်ကနေပြီးတော့ဉာဏ်လေးတွေတစ်စင်းတစ်စင်းကျွေးသွဲသွလောင်ဝိရိယတည်းအာထုပ္ပံဉာဏ်လာတယ်ရှိတော့ဉာဏ်လေးတွေပရိသင်္ခာဉာဏ်တို့သင်္ခါရုပ္ပဉာဏ်လာတိကပေါ့တယ်သူကဩရိယဘယဉာဏ်နဲ့သင်္ခါရုပ္ပကဉာဏ်နဲ့မှာတော့ဉာဏ်ကတော့လှင်
ညာအဝိတ္တပုဂ္ဂိုလ်ကြီးကြတော့လည်းဒီနိဗ္ဗာန်ညာမှာမြင်နေကြတယ်ဆိုတကက်အတုတကက်ဆွဲလုံးကဝရိယတတိရှိရှိဖြင့်ရည်ရွယ်ချက်ညာညာရှိတဲ့ပုဂ္ဂိုလ်တို့တည်းနိဗ္ဗာန်ညာမှာမြင်မှတ်ကြတယ်တခါတရားစကံဝင်ရင်တရားဒီငါမတက်တော့ဘူးဆိုမချူတော့ဘူးအိမ်ပြန်သွားတာဒီခဏခဏဖြစ်တတ်တယ်ဒါဒီယောဂီပုဂ္ဂိုလ်ရဲ့ညာလေးကိုနားမလည်တဲ့ခါမှာအဲ့ဒါလိုဖြစ်တတ်တယ်ညာကတခါတည်းမတက်တော့ဘူးငါတရားမတက်တော့ဘူးတရားနဲ့မှတ်လို့မရတော့ဘူးလို့လို့ကိုယ်ချိန်နေတယ်အမှန်ကမဟုတ်ဘူးပေါ်တိုင်းပေါ်တိုင်းမလီမှာသတိနဲ့ကပ်ပြီးမှတ်နေလို့တရားအတိကအမြဲတမ်းတုတ်တက်နေတယ်များတုတ်တယ်မရှိနေတယ်တုတ်တယ်မရှိနေယောဂီပုဂ္ဂိုလ်ဟာဟူသင်္ခါရုပ္ပကညာဆက်ဒုက္ခဝေဒနာကိုလည်းညီလည်းပဲပြောခဲ့ပြီးပြီဒုက္ခဝေဒနာပေါ်လို့ရှိရင်အဲ့ဒုက္ခဝေဒနာရဲ့အာဟုမြောက်ကြည့်တယ်ဖြစ်ခြင်းဖြစ်ခြင်းဖြစ်ပြီးပြည့်စည်တဲ့အနိစ္စလက္ခဏာညာပေါ်နေအောင်ကြည့်။ဒါမှမဟုတ်ဒုက္ခရဲ့လက္ခဏာညာပေါ်အောင်ကြည့်တယ်။ဒုတိယမှာအနတ္တရဲ့လက္ခဏာညာပြန်ပေါ်အောင်ကြည့်တယ်။ဒုက္ခဝေဒနာနဲ့ပဋိကမကတ်တော့ဘူး။မကြည်မနက်တဲ့စိတ်ဒီမပေါ်တော့ဘူးဒုက္ခဝေဒနာကြောင့်။တခါနာအလိုချမ်းသာတဲ့ဒုက္ခဝေဒနာပေါ်လာပြန်တော့လည်းပဲရာဂလို့ပြန်မကတ်တော့ဘူး။တမ်းမဲ့နေတဲ့စိတ်ဒီမရှိတော့ဘူး။တခါတည်းမှလို့ကောင်းတာလည်းကိုမှလို့ကောင်းတာလည်းမကောင်းတာလည်းဥပ္ပခဝေဒနာကြောင့်လည်းပဲအဝိဇ္ဇာလုတ္တရာတွေမကတ်တော့ဘူးအဲ့ဒါလို့ဥပ္ပခခြားပြီးတော့ဘယ်အာယုံနဲ့မှမကတ်ကြီးပါပဲနဲ့မစီယာကလေးကလို့မှတ်နေတာလေးကိုချမ်းချမ်းသာသာလေးနဲ့တီတီငင်ငင်လေးနဲ့စိုက်ပြီးကြည့်နေရတယ်ဘယ်လိုပဲနိုင်အကျယ်ကြီးကြာကြီးထိုင်ထိုင်တေခါဥပ္ပခဉာဏ်ကတော့ဒီဘုန်းကြီးတို့ဝိပဿနာဉာဏ်ဖြစ်သွားပြီသူကဝိပဿနာတမာတိဉာဏ်ဖြစ်သွားပြီဝိပဿနာတမာတိဉာဏ်အကောင်းသွားပြီဆိုရင်တကယ်ချမ်းချမ်းသာသာလေးကိုခံစားခွင့်ရတာအဲ့ဒီချိန်မှာဝိပဿနာဇန်ချဝိပဿနာချမ်းသာဆိုတာအဲ့ဒီကကောင်းလာတယ်။အိုးချမ်းသာဥပက္ခထားပြီးတော့ဘယ်အာရုံတော့မလိုက်တော့ဘူး။ဘယ်ဝေဒနာတော့မလိုက်တော့ဘူး။တီတီငင်းငင်းအေးချမ်းချမ်းသာတဲ့နဲ့ဖြစ်ချင်းဖြစ်ချင်းလေးကိုဟာရိယ6ပတ်တဲ့ပုဂ္ဂိုလ်ဟာဟာရိယ6ပြီးတော့ဒီဒီထင်ရှားတဲ့သဘောလေးကိုဖြစ်ချင်းချိကဖြစ်ဖြစ်နောက်ပါမယ့်ဒါမှမမြင်ဘူးလား။ဖြစ်လေဖြစ်လေဖြစ်လေသဘောလေးတည်မရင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 ်နဲ့ဉာဏ်လေးရဲ့တဖြည်းဖြည်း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 နဲ့ဒါသင်္ခါရုပ္ပကဉာဏ်ကအနုလောမဉာဏ်ဆိုတဲ့အနုလောမခန္ဓာဉာဏ်လေးတွေဖြစ်သွားမယ်အသိစိတ်ကလေးတွေမြင်သွားမယ်အဲဒီကအနုလောမဉာဏ်ရောက်တဲ့အခါမှာယောဂီပုဂ္ဂိုလ်ဘာဖြစ်တယ်ဆိုကိုယ်စစ်ဆေးသွားအမှန်တရားတရားလေးဘယ်လိုရှိလဲဒီလားတရားလေးကျိုးပဲ့လို့ရှိတာငါမပြတ်မထဲတဲ့ပုဂ္ဂိုလ်ပြတ်မှားဘူးတာလည်းရှိတယ်လားအဲ့ဒီချိန်မှာစစ်ဆေးပါဘူးစစ်ဆေးပါဘူးစစ်ဆေးတဲ့အခါမှာဉာဏ်ညွတ်ဖို့ကြာလိုက်ရင်တွတ်တူတာပါမတက်တော့ဘူးအဲ့ဒါခင်မောကြီးဆေပါတခုခုပြတ်မှားထားတဲ့ပုဂ္ဂိုလ်တို့ဒီသင်္ကာရုပ္ပကဉာဏ်ကအနုလောမခန္တီဉာဏ်သို့ရောက်လာတဲ့အခါမှာမကွက်ကြီးမချင်းတော့မတင်တင်လို့မတက်တော့ဘူးကောတရပူညာတက်လို့မတက်တော့ဘူးမညာပူညာကိုညှို့လို့မရတော့ဘူး။အင်းကလေးဟာကလေးလက်ကလေးဖြစ်နေတယ်ကောဝန်လေးတရလို့ဝန်သားလို့ငိုရင်လို့ရည်ရင်လို့ခန်းသာပြောင်းပဲသွားတယ်။ဒါဒီမိမိတဏ္ဍမှာပြင်မှာထဲတဲ့ပုဂ္ဂိုလ်ပြင်မှာထားတဲ့တော့ညာကမတက်တော့ဘူး။မတက်တော့ဘူး။အဲ့ဒီကဆရာသမားတို့တဲ့ပုဂ္ဂိုလ်အနိကရှိတယ်။အရေးကြတဲ့ဆရာသမားတွေကိုဖြောက်ထားလို့ဆရာသမားတို့တဲ့ပုဂ္ဂိုလ်ကအရေးကြကြဒီယောဂီပုဂ္ဂိုလ်ဒီမေကန္တရဖြစ်နေပြီ။မေကန္တရဖြစ်နေပြီဓမ္မန္တရဖြစ်နေပြီချက်ချင်းပဲသူ့ကိုပြန်ခံပြီးတော့အဲတခါသုံးကဆိုသုံးရင်တခါဆိုသလို
ว่าจะต้องมาขยันแค่ไหนเสียว่าจะต้องมาอย่างไอ้ขันเขมวิเศษว่าจะต้องมาอะไรต้องมาสิบจีบีดอกมากกว่าที่อากงบีดอกเราบีบกุบีนี่อันนู้นเรามาขันยันสุดตะโกนมาเทียนชาดิยุคกันสิยุคแต่นั่นได้ดูผมอธิสิกฤติอธิสิกฤติอธิสิกฤติเมียนะตะโกนมาเป็นยาที่พิชิตพิชิตและขนาดเราอธิสิกฤติเมียนะ กี่เรื่องบิดาจีเรื่องนั่นลงเนี่ยปีเป็นบาปีใครมาบิดาปีเป็นเมียนี่ก็เมียนะเลเวลเนี่ยมาสิงห์งี้เด็กก็ปีตัวเราหลังปีนี้ตัวเลยเว้ยกูเนี่ยเด็กก็มาสิริสันเด็กก็คุยเด็กก็ปีตัวเราหลังปีเราเมียนี้ตัวเลยเว้ยขนาดพิชิตพิชิตเด็กขนาดกูจะมาจีจะมาจีจะมาจีได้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 รู้ลูกมีบิดาพิชิตอะไรชิมาล้อมาจีรู้บิดามาเมียรู้ เอ็งจะได้หนีบ่าวไปเอ็งจะได้หนีบ่าวไปอะไรชิมาแต่เอ็งจะได้ตราดียาดีมาสู้อยู่มันลงแก่เราวิริยเอ็งจะได้วิริยากรเลยมันลงแก่บุมาสู้เราปีนี้สุรามาชิโร่อะไรชิมาแต่ยามมาลูกปีนี้เลยสุรามาชิโร่เอ็งปีนี้เลยมันก็ไม่ใช่เดิมชิโร่อากูดูดิอากูนึกว่างว่างใจเด็กการมาลุยเดี๋ยวสุดเลยลูกก็ลงเต็มวยเลยเนาะ เต็มเว้ยเนี่ยเด็กการมาดูอะไรเจนี่เนี่ยอยู่อะไรที่ขนาดกูเต็มเว้ยนู่นเนี่ยเด็กที่มันตัวพ่อเล็กขนาดจักรีดีกูชุดแต่งนั่นแหละปรมาจารย์ตาลูกพ่อมาชิ้นเล็กๆกูจูซาลีนะจูซาลีก็ที่ตาลีเนี่ยจูซาลีที่ตาลีที่ตาลีเลยเสียชื่อมาสกี่นั่นตาลีตัวนู่นเด็กเนี่ยไปเสียจ้ารอไอ้ที่เสียไปเสียจะจ้าวมีอะไรขนาดนั้นตัวจ้าลีเด็กแต่ขนาดวุ้ยจ้าลี มาถ้าเราบุชตอนนั้นเลยวุริยาดีมียาดีเบียนอะไรยกีบกุฏิเสียช่วยมียาบีเราไม่ก็ได้มาเกิดเบียนเราถ้าใครเนี่ยตมารีดีอาเกาหลีตมารีลองบีดอกเอ็งไงบีเพี้ยนได้เบียนเลยวุริยากรรมอะไรวุริยามันชีวิตตมารีลองแก่บีดอกเอ็งไงบีเพี้ยนได้เบียนเลยไอ้ที่ชิมายกีบกุฏิทายาเราไหมขณะไอ้ชิงไงมีอะไรสิมียาบีสุวุริยามันอะไรวุริยาเนี่ยตมารีตระหนักเบียนยาร้านยากรรมมันเสียอยู่มันลองแก่บีเนี่ยก็มันเสียอยู่มันลองแก่บู ปีนี้ก็ไปดูลงเงินอะไรสุดหรอแต่ข้าเนี่ยบอกดูรายชื่อท่านนี่ว่าจุดนี้พี่เราสบายใจกันเลยนะท่านเด็กข้ามาที่เงี้ยนี่ไปอาโก้หน้าเด็กข้ามาชุดก็เนี่ยชุดเช็คกูอดีตกับเรานะมาท้าเวเนี่ยตาปัญญาลูกขอเลยเงี้ยจริงๆด้วยนี่เด็ดตามงานเป็นเงี้ยเอาตัวไปเป็นเงี้ยเอาตัวไปเป็นเงี้ยเอาตัวไปสิ่งกูยังไม่รู้เงี้ยนี่จะนี่เด็ดสิ่งกูยังไม่เงี้ยนี่จะนี่หรอ ชุดเป็นอะไรชุดเจ็บมาไกลตัวอาเจี๊ยมาชีบาเป็นอะไรอาทิตย์ก็ชีบยาวเลยอาทิตย์ก็เราตีตลาดมาเนี่ยอาทิตย์ก็ตีมียาเนี่ยอาเจี๊ยงก็นำมาเลยกูแต่เราเจี๊ยมูไม่ชีบูสวยเนี่ยแต่ยังก็เก่งเนี่ยมาเก่งเนี่ยแต่ขนาดน่ะเปล่าเลยเจี๊ยมูห้องมูเจี๊ยมูทุนนักกูนักกูปีวัดเดียร์ยาเดียร์นามูเลยปีสุญญ์เจี๊ยมูเลยปีสุญญ์เจี๊ยมูมะก้ามูสวยเป็นลาวเดียร์ยาดีก้าวก้าว ไม่อยากพูดอย่างบ้าเลยแต่ยังรีเวลูใช่ใช่แต่ยังนามุไม่ใช่เลยไม่อยากพูดอย่างแบบเราไม่อยากเลยไม่อยากมาบอกแต่ยังน่าเลยไปยังไปยังแต่ยังรีน่าเลยจริงเลยแต่ยังรีน่าเลยจริงเลยจริงเลยแต่ยังน่าเลยเอ็ดรูทมาเจียมีนาชีกับพี่เป็นนักการเมืองเลยดิอาชีพดาวีหรือสุยงี้พวกกูบ้างที่ขันดาโกตโกลงโอเสสีนั่นดิชีดอตะคุเทตโตแต่ยังไม่มีเนาะ พาลิตคู่เป็นเมียเนี่ยนี่มีขนาดกูพิชิตพิชิตตะคู่เดียดทำไม่หมดเลยอากูเปล่าบ่าวีแต่ละตานะอัจฉริยะแต่ละตานะบาสุบาไม่ชิดอกกูเปล่าบ่าวีไม่เสียกันเลยตะคู่เนี่ยมันยังได้ตะคู่ไม่เสียกันเลยสักการะสักการะสักการะเพื่ออะไรเพื่ออะไรเพื่อจะได้ยังไงติงติงมือมือยุบเช่นนี้นะตัวบ้างเนี่ยงาติงมือบ้านเราบ่ ยุคกาลสีดีกับเวลาเต็มวยเต็มวยเงี้ยงาเลยเต็มวยอะไรเงี้ยตัวก็อารมณ์เต็มวยนุ่งเงี้ยเต็มวยพี่หลอดเล็กขนาดเด็กเลยดิพิชิตเล็กขนาดพิชิตเล็กขนาดเด็กกูตุ้ยพี่เพื่อนนะเอ็ดเราเต็มวยนุ่งเงี้ยงาไปสวยเด็กขนาดมาดูเลยโอ้ยยาตาลีฮาลีเวลาไปใช้ได้นานๆดูนานๆนานๆช่องนั้นเส้นนั้นใช่ไหมพี่เพื่อนแม่เนี่ยกันอยู่แล้วที่ชอบกูเลยพิชิตพิชิตกู มาด้วยเว้ยเนี่ยขณะกูเรียกว่าปีนี้เนี่ยอายุเราจะพูดกับพี่เราเพื่อสุ่ยสังสิทธิ์เพื่อกันนะ
ဆန်းစိတ်ပြီးတဲ့ပထမဇန်ဒုတိယတတိယဆန်းစိတ်သရုတ်တဆန်းအစစ်တော့ကပ်ပြီးတော့နမိတ်ယူပြီးသရုတ်တဆန်းစိတ်တွေကဖြစ်ဆိုငြိပြီးနေတတ်တယ်ချမ်းသာတာတွေတစ်ခုပဲဖြစ်သွားပါဆိုမပါဘူးတော့ချမ်းသာနေတယ်နေစာတို့ကအနတ္တတော်မတိတော့ဘူးပါထိုင်နေဒီတိုင်းပဲထားလဲဒီတိုင်းပဲသွားလဲဒီတိုင်းပဲချမ်းသာတာတွေတစ်ခုပဲဖြစ်နေတတ်တယ်အနိစ္စတို့ကအနတ္တတော်မတိဘူးဒါဒီဆန်းစိတ်တို့ခ
အဘိညာအယုန်နဲ့တွဲနေတယ်အဘိညာနဲ့မိမိတဏ္ဍာနဲ့မှာအဘိညာဆိုတာကစံစစ်ကိုပထမစံစစ်ကိုကတိုင်းနဲ့ထင်အောင်မိခိုးရောကတိုင်းထင်အောင်အပြာကတိုင်းထင်အောင်တစ်ချက်ချင်းအာနာပါနနဲ့ထွက်တဲ့ဝေဒနဲ့မိခိုးရောကတိုင်းနဲ့တစ်ချက်ချင်းဖြစ်အောင်ပထမစံစစ်ဒုတိယစံစစ်နဲ့မိခိုးရောကတိုင်းနဲ့မိဖို့အနုရောကအဖြူရောနှုတ်ဆုံးမှာအဖြူရောကတိုင်းထင်အောင် ကြည့်ပြီးဖြူဖွေးသောအာယုတခုတည်းနမိတ်ကလေးတခုယူပြီးတော့စံနဲ့တတ္တယစံစရုတ္တစံအစစ်နဲ့တွဲပြီးတော့ညီကြပါမယ်ခန္ဓာကြည့်တော့တောက်တယ်လို့ဖြစ်နေအဲ့ဒါမလွတ်တော့တဏှေဘုံဒီတိုင်းဖြစ်နေတယ်မစမ်းမတောက်ပဲတော်တော်လေးနေနေတယ်ဒါပေမဲ့မညာပူညာမဟုတ်ဘူးနော်မညာပူညာနဲ့ဘာမှမဆိုင်သေးဘူးဒါကဖြစ်ဖြစ်ဒီမပြည့်ဘူးဆိုရင်ဒါဖြစ်ချင်းဖြစ်ချင်းကိုမပြည့်ပါဘဲနဲ့ငြင်
Zansura gawiyan go pyan thwa da mho bu no. Gawiyan go pyan lo jwa twa lo ya da ga abinyan lo kho de. Abinyan ta ko kho de. Zan na ta sin yu pi lo ma abinyan a yin pyu ya. Khanda go ta ko long go nyen ne abinyan ta ko so da u gawan ni a ko no phet twe daw wa gon san kae do phet daw. Pachama awka ni pi daw wa gon san kae do sik ko paw paw chwin chwin nan nan aw de. San sin ne twe zarut da san sin ne twe pi lo ma ကျက်တော့ဖြတ်တော့ပြည်ကြီးသွားတာပြီးတော့မှဝါခွန်ဆိုင်ကဲတော့ခန္ဓာအနေနဲ့ဖြစ်သွားချင်တယ်တကောလို့ကိုကောင်းမလေးပြီးတော့ရှင်းတော့ဒီအကုန်တကောလို့ခန္ဓာတကောပေါ်ပေါ်ပွှင်လန်းပြီးတော့အဲ့ဒီဟာအလွန်သိမ်မွေးအောင်လုပ်ယူမှဖြစ်တဲ့ဒီစားဒါတွေကတော့ဖွင့်လို့ကတော့အကျယ်တော့ဝဲအသိမပြောတော့ဘူးအတော်လဲဆိုရင်ကိုကတို့ယူရမယ့်အချိန်ကအဲ့ဒီအချိန်ယူဖို့ဆိုတာရက်ပေါင်းနာရီပေါင်း လာပေါင်းနှစ်ပေါင်းကြည့်ပြီးလို့လုပ်ရတယ်အလုံးသိစိတ်ငြိမ်သက်တော့နေရာကိုယူရပြန်တယ်ရရှိရှိယူပြီးတော့မှဒီသိမ့်ဝိနုညံ့တဲ့ဇန်စိတ်နဲ့ကတိုင်းကိုချံပူစားမယ်ဆိုရင်တော့ဒါအတိတ်ပါရမီရှိရင်ချက်ချင်းပဲခန္ဓာတကောလို့စိတ်ကညှို့လိုက်တဲ့အပေါ်ပေါ်ပဲအပေါ်တက်သွားတာကောင်းရံတက်လာအဲ့ဒီမှာကောင်းရံရောက်သွားပြီပေါ်ရောက်သွားပြီဆိုတော့ကောင်းရံရောက်တဲ့အခါသူကတိုင်းပြန်ဖြည့်ဖြန
ลั้นเพชรพันสิงห์ยะลั้นนี้ตะคู่6ลั้นนี้ตะคู่ทักคนนี่ก็ยังเหยาะกันไปแล้วลั้นหิ้นไปเตยาหลอกลั้นนี้ก็สึกกับเพชรสุยเพชรขึ้นได้ตะโลกระไดโกอยู่ไปแล้วโตเลยอ่ะไอ้บอเทมามาจั่วมาตลอดอะเป็นโลกหลุนี่ญินได้ตางก็รอหาก้องนี่ยามมาจั่วนี่แหละตลอดโหจั่วนี่แหละปกกว่ารอกระไดอายุเนี่ยอยู่ไปแล้ว เอ้ยพยาพยาท่านเนี่ยมาที่แท้ไม่จั่วไปตัวนี่ล่ะเป็นสังฆาโรไปดูจีนไม่ปอนเนาะท่านนี่ก็ตะแค่จุซาบะญาณละได้ปกโกหาတော့ดากูเจ้าอ่ะเนี่ยผิดฉินได้ผิดมั้ยผิดฉินก็ไม่ผิดแต่ปกโกก็တော့กูเสกกูอยากกันโนก็ไม่อยากเนี่ยดีแค่ดีกาละมาไม่อยากเนี่ยเนาะตลอดยันเนี่ยอีชินนี่นอกไปมาตะแค่ตู่ตะตี้ปกกะละอาชินอยู่ปิ๊ดแล้วปารมีแดกกันอากองหินเนาะผิดแต่ธรรมดาอธิวาเนี่ยธรรมชาติที่อากองปิ๊ดลงได้ปกโกนี่ ตมะฐะอธิวาเนี่ยตมะฐะที่อากองปิ๊ดลงได้ปกโกนี่ตมะฐะปารมีนี่ตะแค่วิปัตตนาโกอามะชิเวตมะฐะอาชิได้ปกโกนี่เนี่ยส่วนตะเนี่ยก็ทุกขปริปรณปกโกทุกขปริปรณปกโกสุดาหมัดลงไม่จําเป็นมาไปฉันตาได้เวทนาที่ขึ้นมาได้ทุกขเวทนาขึ้นมาได้ทุกขปริปรณปกโกก็ไอ้ทุกขปริปรณปกโกที่ฉันจะตาได้อายุนี้ขึ้นมาไอ้น่ะสันสิทธิ์ทิ้งออกจุ้ยซ้ําไปส่วนเนาะตมะอธิกะตมะฐะอายุจัง ตุติอเมนะชัตตานี่เลยทุกขเวทนานี่เลยมั้ยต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 ุกข
ဒီဒုက္ခဝေဒနာဖြစ်ပါများလာတဲ့ကသံဝေကမြင်ဖြစ်တဲ့ခန္ဓာဒုက္ခကိုမြင်မြင်တွေ့ခြင်းကြောင့်ဒုက္ခဆုံးကိုမြင်မြင်ဉာဏ်ပညာဖြင့်ရရှိနေတယ်။ဒါဒုက္ခပရိပ္ပဒါပုဂ္ဂိုလ်အတွင်းပြီးအတိဘဝတို့ကကိုယ်ပါရင်ဖြစ်တဲ့အခါမှာတမထကိုအဓိကမထားဘဲနဲ့ဝိပဿနာဉာဏ်ခဏိကတမာတိအနေနဲ့ယူပြီးတော့ဝိပဿနာဉာဏ်ပေါ်အောင်အထုတာတဲ့ပုဂ္ဂိုလ်သည်ဒုက္ခပရိပ
ဒီနေ့ကျွန်တော်တို့ကဒုက္ခဝေဒနာတွေပုံကိုကြာကြာဒုက္ခဒုက္ခပြိပဒါပုံကိုဒုက္ခတွေဒုက္ခတွေနဲ့အဲဒါဒုက္ခဝေဒနာတွေပေါ်တဲ့ဒုက္ခဝေဒနာတွေပေါ်နေတာကိုဖြစ်ချင်းဖြစ်ချင်းမြောက်ကြည့်ပြီးတော့လည်းပဲတပိပိနဲ့နေတဲ့ကြာကြာလေးအားထုတ်ပြီးတော့မညာပုံညာပေါ်တတ်တယ်ဒါမိမိဖြစ်ချင်းလာခဲ့တဲ့ပါရမီနဲ့ဒီနေ့အားထုတ်တဲ့အခါမှာပေါ်လာတဲ့သဘောနဲ့သင်ချားရရမယ်အ
ตะกอนตะตานะนี่รู้ยะได้สุดาดีอติปารมีဖြစ်နေတော့ဗာဖြစ်တာလဲပါဥဆောင်တာလဲတမထတမထယာနိကပုဂ္ဂိုလ်အဲ့ဒီတမထယာနိကပုဂ္ဂိုလ်ဒီအာထုတဲ့ကံမှာအလွန်သိငွေ့တတ်တယ်ဉာဏ်သိပြီးတော့ဒီဝေဒနာဒုက္ခဝေဒနာတွေဟာမပြောပလောက်တာဖြစ်ပြီးတော့ဒုက္ခဝေဒနာတွေမြဲမြဲဖြစ်တတ်တယ် အဲ့ဒီတော့ယောဂီပုဂ္ဂိုလ်တဏ္ဍာနဲ့မှာအခုတရားထုတ်ပြီးကိုယ်ငါဒီဒုက္ခပရိပရာပုဂ္ဂိုလ်လားဒုက္ခပရိပရာပုဂ္ဂိုလ်လားကိုယ်တည်းထားကြည့်ပေါ့နော်ဘုရင်တွေကတော့ဒုက္ခပရိပရာပုဂ္ဂိုလ်ထိုင်လို့မကြခင်မှာဒုက္ခဝေဒနာယုတ်ကြံကြီးပေါ်တတ်တယ်အခုလဲပေါ်နေတာပဲဘယ်ရှင်မဆိုအမြဲတမ်းပေါ်နေတာပဲတခါတည်းပြောတယ်ပေါ့ရှင်ဘုရားတို့ထိုင်တာများတော့ဝေဒနာမပေါ်တော
ဒုက္ခဝေဒနာကိုထိုင်ပါမြောင်ရင်ခန္ဓာကဖောက်ပြန်တော့ဘူးသို့တော်စိတ်ထဲမှာမစင်ရတော့ဘူးအဲ့ဒီဒုက္ခဝေဒနာကြောင့်စင်ရတဲ့စိတ်မရှိတော့ဘူးငါဖြစ်တဲ့မသိဘူးပြောခဲ့ပြီပေါ့နော်ဘုရင်တို့ဒုက္ခဝေဒနာကိုပဋိက္ခာနဲ့ရှင်းခံတော့ဘူးဒုက္ခဝေဒနာကိုလည်းပဲရာဂဒုတိယနဲ့မကန့်ကြီးတော့ဘူးဥပ္ပခဝေဒနာကိုလည်းအဝိဇ္ဇာနိဝရဏနဲ့အဝိဇ္ဇာ นุเตยะเนี่ยมากัดดอกกูสิกิตานุเตยะมากอดอกกูเออปုံมันลีเนี่ยตีตีญีเนี่ยดิตะบอและขณะกูนี่ลุถันลุก้าวหมู่เนี่ยตะตะก้าวตะตาลีเนี่ยนี่ก้าวอย่างนั้นแหละหอบดีถ้าสวยดิลุญญ์ญ่ญ่ดิมิมิตันนามาทุชะได้เนี่ยผิดชิ้นผิดชิ้นลักษณะตะกลีกูเต็มไปนุญญ์น่ะมีลามาญาณน่ะยอกิปกโกดินูลอมะคันนิญญ์กันนี่ไปแล้วอนุโกตระกูญญ์ตุ ဖြစ်ဖြစ်ဖြန့်ဖြန့်ကြီးနေတတိစီအတိစီအတိစီမြင်တာဖြစ်ချင်းဖြစ်ချင်းဟောအသေးစိတ်ညီနေကြီးညီနေကြီးနဲ့ပင်လည်းရဲ့တဖြစ်ဖြစ်တဖြစ်ဖြစ်တတိလေးတွေကဒီဖြစ်ချင်းကိုဖြစ်ချင်းဖြစ်ချင်းလက္ခဏာတက်ကိုညီနေတာကဝိပဿနာညာနော်ဝိပဿနာညာဒီဖြစ်ချင်းဖြစ်ချင်းကိုအသိဉာဏ်အသိဉာဏ်တော့ဘောလက္ခဏာကိုဓမ္မကြီးတော့ညီနေတယ်ညီနေနေအဲ့ဒီကညီနေတဲ့စိတ်တွေရှိတော့ အောင်ညာလေးကောင်းကောင်းမှမိတူပါအောင်ညာလေးကောင်းကအထက်ညာရောက်တဲ့ခါမှာညီငွေလာလို့ပြင်းတာလည်းမရှိတော့ဘူးမတ်စရာကလေးတခုနဲ့မှတ်နဲ့ဖြစ်ဖြစ်နဲ့မနဲ့မှတ်ရင်မှတ်ရင်မှတ်ရင်မညာလေးကတဖြည်းဖြည်းတဖြည်းဖြည်းမှညှုတ်ကန့်ညှုတ်ကန့်ညှုတ်ကန့်နေပြီဖြစ်ဆွေကြီးအဖြစ်ရောက်ပြောက်ရက်သွားတာဖြစ်စရာလည်းမရှိပြစ်စရာမရှိဖြစ်ဆွေဖြစ်ချင်းဖြစ်ချင်းမရှိတဲ့ဖြစ်ဖ
ဖြစ်စုညင်းကောင်းပြီပြီးတော့မှညင်းတော့မသိနေတယ်မြေမောက်ပြုတော့မသိနေတယ်သူကအဲ့ပြောသွားတယ်လို့မဟုတ်ဘူးမြေမောက်ပြုတော့မယ်မြေမောက်ပြုတည်နေတယ်အဲ့ဒီအခါမှာပထမခဏခဏညှစ်လာတယ်ဒီသင်္ခါရုပ္ပကအနုဘောအနုရောမှာခန္ဓာညာကနေပြီးတော့ခဏခဏညှစ်တယ်ဒီနိဗ္ဗာန်ကိုနိဗ္ဗာန်ရှိတယ်ဆိုတာသိနေပြီမြင်နေပြီညှစ်ချင်တဲ့စိတ်ကခဏပေါ်လာတယ်ညာအားနေတဲ့အခါ တခါတည်းခဏခဏနေတတ်နေတတ်တယ်တခါတည်းဟင်းဟင်းကနေဟာကနေဖြစ်သွားတယ်အဲ့ဒီကပြပြပြမပြမပြပြကောအဲ့ဒီအချိန်မှာကျတော့ဒီအောက်ညာကမရောက်တော့ဘူးညာကအောက်ညာကမရောက်တော့ထင်ညာလေးစီကအသိငွေ့နူးညံ့တဲ့သဘောလေးခဏလေးကြီးမှိမ့်မိနေပြီမှစီအယုံဖြစ်သွားရသွားတယ်ချုပ်ငင်းသွားပြီချုပ်ငင်းသွားတာကနိဗ္ဗာန်ဖြတ်သွားပြီတဲ့ဟာ
니바비고 부두가 디데 메냐가 디다 초니 바라가 네이바 초마비다가 메냐 에리 메냐의 나쁘마 포소소레 카나비가 면모 뷰괴된 니야고 초니 바라 니야고 펴수 펴펴고 대신에 쟤니비로 내래 면모비고 리시마 라카리 도타리 모하리 마피 어다바디 매년 본년고 비 피친 피친고 미네 비 펴도 내마 비와라노 내마 뷰리가 뷰비다 띠라자 띠다 포소리야 대진의 지소 아디니야 뺀자래 내라비 종이거비 이거마 피피고 대신 채 뺀뷰래 뺀뷰라 뺀비 니기니만비 애달도 대진의 지 아미아소 동진 포소리 매나가래라 포디 동진아 펴비라 삐소가나 펴봐자래 จาจิหมอบูดาก็จาจิหมอบูมะเนไปเซียนอะไรเนี่ยปิสสวะกะนะสุราสินญีกว่าพี่อ๋อน่ะอเปดะกะไปกว่ามาบ่ล่ะกุกุกุชื่นๆนั้นจีจีเลนเนี่ยตุยกว่าตะบ่ปองกว่าอ๋อพะยาชินก็ตะตะลุจีซ้ําบ่เปเมปั้มๆอาทุละเกดาสินญีทุกข์นี่ก็อาทุละเกดาอ๋อมีกว่าพี่กูอ๋อพะยาสุมาเนี่ยไอ้นี่จะมีอีปอกๆๆจากว่าออกที่ว่าตะตะ တကယ်လို့ပေါ်ပါချင်းလားပြီးတော့ဘယ်လိုကျင့်တဲ့ဆရာကောင်းတယ်မရှိမသိဘူးစောင်းမှာရေးပြလို့မရတော့အောင်ဖြစ်ချမ်းသာတယ်ချမ်းသာတယ်စိတ်လေးကိုဘယ်လိုချမ်းသာလဲဆိုတာစောင်းမှာရေးပြလို့မရတော့အောင်ဒီချမ်းသာတယ်မချမ်းသာအဲ့ဒီနေရောတန်တက်ကိုဝင်ခါတည်းပြန်ပြီးတော့ဝတိကိုနေအောင်ကြိုးစားမယ်ဆိုရင်တော့နည်းနည်းနည်းဝင်စားလို့ရသွားလိမ့်မယ်ဟမ်တောတာပတိမေစီတချို့ပုဂ္ဂိုလ်တွေကြဖူစုံးလေးက
ไส้ตอมเปลี่ยนมีนี่เปลี่ยนไปผิดไปกูมีนี่เปลี่ยนไปผิดไปเปลี่ยนมีนี่เปลี่ยนไปหญ้าตอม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 เนี่ยจุบเป็นตอมหญ้าตอมไอ้สิกามีนี่เปลี่ยนสุเมตอมเปลี่ยนออกไปกว่าล่ะดิเฉยๆปกโกนี่จ้ะเราตอดาบาเนี่ยอาชีพจ๋าอีกขึ้นได้เฉยๆปกโกแล้วตะกระกามีแม่ญาพูญญาอาจารย์ขึ้นได้นะครับชื่อปกโกเราได้ๆไปกว่าล่ะเว้ยไอ้ดอกลุยเปล่ามั้ยสุยทีนี้อาชีพนาเลิกกุตระมาทีเนี่ยไม่ต้อง
ဒီနေ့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 ဒ
ရှိတဲ့သဘောခါလည်းကာရဲ့မိမကိုမျက်မှောက်ပြုတဲ့တေဟာဘုသူလဲဆိုရင်မေကင်၈ပါးပါ၈ပါးတယ်မေကင်၈ပါးဆိုတာမနေ့ကပြောခဲ့ပြီဟုတ်လားတိလမေကင်ဘယ်နှပါးပါလိ၃ပါးသမာဓိမေကင်က၃ပါးပညာမေကင်က၅ပါးပေါင်းလိုက်တော့၈ပါးအေးသမာဝါစာသမာကမ္မန္တသမာအာဇီဝဆိုတာဘာလို့ခေါ်ပါလိတိလမေကင်သမာဝါယမသမာတတိသမာသမာဓိက သမာဓိတိသမာဓိကပါကပညာမေကင်ကပါပေါင်းလိုက်တော့၈ပါးအဲ့ဒီတရားအားထုတ်နေတဲ့ခါကာလမှာ၅ပါးနဲ့အာထုတ်နေတာပါပဲဖြစ်ဖြစ်ဒီပဲမြင်းနဲ့မုံညာဆုံးညာဆိုစိုက်သွားတဲ့နေသည်မေကင်၈ပါးအော်တိုမက်တစ်ပါဖြစ်ပြီလားပြည့်စုံသွားပြီအရိယာဖြစ်သွားပြီအဲ့ဒီရှင်ကစပြီတသံတရားလုံးဘာတကားပြိတ်သွားပြီအဘယ်တကားပြိတဲ့အသည့်နဲ့ဖြစ်ပြီဆိုတာညသမီးနဲ့မိသားစုပြောတော့ ဘယ်တော့မှအပယ်လေးကိုမရောက်တော့ဘူးပိတာကာလို့ကဲတော့အနာတမေတတိတို့ကဲတော့နားလည်ပြီနော်အဲယောဂီတို့ရဲ့ကိုယ်တဏ္ဍာထဲမှာဒီလိုအရိယာသူတော်ကောင်းများတိတဲ့အတိတဲ့ဉာဏ်တရားလေးတွေဖြစ်ထားဖို့မကောင်းဘူးလားကောင်းပါဘူးအပယ်တကပိတ်ထားပြီဆိုရင်တောင်းတာအကျိုးပဲဆောင်ရွက်လောကအကျိုးပဲဆောင်ရွက်ဆောင်ရွက်ပြီးပါပြီကိုကိုကိုအမြဲတမ်းမှာဖြစ်နေကိုကိုကိုထင်းထင်းသိမ့်သိမ့်ဖြစ်သွားပြီ
ဒီတကရာကမေညာပုညအတွက်ကိုစဉ်းစားရတယ်။တောတာပန်ဖြစ်တဲ့ပုဂ္ဂိုလ်ဒီနောက်ထပ်အာထုံးနေတာဒီတကရာကဖြစ်ကိုပဲရှိတော့တယ်။အထက်မဲ့သုံးပါးကလည်းလည်းမရှိတော့မယ်သူက။တောတာပန်ဖြစ်တဲ့ပုဂ္ဂိုလ်ဒီဟောတကရာကမေညာပုညအတွက်ကိုစဉ်းစားရတယ်။
ตัวต่ออาทุนีนาทีงานตะกร้างานพี่บอกยันนาพี่บอกมาบุกูจีเนี่ยเป็นกูอเมริกาจีอเมริกาคานากาอเมริกาขอบีกับพี่คานากาเฮียดามิคานาดีมาพี่นี่พี่คานาเวดีมาดีมาพี่นี่คานาพี่ดีมาจีนาดีมาจีนาลูกบุตรก็สอบพี่นี่ได้เลยกูอาทุกท่านต่อจะมาตัดดีกันจะการมาด้วยเอเนซีพี่ดีตัวเนซีพี่อเมริกาบ้าพี่นี่เอ้ยบัดดีกันคนเลยพี่ได้ แล้วก็ชุดเดียวก็พิจารณาไม่ได้นั่นเองเนาะตอนนี้ก็คนนี้เป็นตามมาบ้างตอนนี้โอ้กูเรียนที่อะไรเดียร์นี่เป็นโอ้บ้านนี้ก็เลือกที่จะไปเรียนที่อะไรเดียร์บ้างล่ะที่สุดเดียวกูเรียนว่าวันนี้โอ้เด็ดดาเด็ดดาปีนี้ชีเรียนปกกูอารมณ์เป็นกูที่เดียร์นี่อะแต่ที่นี้ชีมันมีอะไรอันที่บ้านเราควบควบกันกันมีความมีส่วนแก่ตอนนี้เราบ้านเราไม่เป็นอะไรอเมริกันไปเดียร์นี่บ้านเดียร์เลย นี่บ้างยาวจ้องแต่ยาแต่ยังว่าเราที่นี่ตัวยกิมยาตานะเรามาเก็บไปแต่ก็ไปสิแต่ต้องธรรมะตัดดีธรรมะส่งอันนี้ดีมาปอบปอเอาจูซาเนียบาซีลูกเมียดาปูยิมอีดาโอดายโอมาเซนันต์ธรรมะปฏิบัติเนี่ยซาอีดากาลันตุกายันตุบาลินตุสินาดาดันนะปฏิบัติปฏิบัติอยู่สวัสดิ์ธรรมะสัตว์ระวังเดียรู้ได้ยิมโอดาจูซาอาจุเรียชิยาบาบีกงโต ยิมาเจนะอาจิยังชินุอาลุกุนอดการมาบอดุรากังดูดีตุขายันดูจัมมาจินชันตาจินชิจักุนดีวันดูชิจักวาสิกุนดีอีดากาลังชิมิสวาตุกาลังบัลลุสีนาตาดนามิสวาเบียจินลิเซงาวากาลังบัลลุฮอบอนยงจารอมุเกเรปริยันดีตาดนามปฏิปฏิตาดนามปฏิวิดาตาดนาจอมเนจิโกปาลินดูสังจงเนจาวาสิกุนดี ว่าบาลีดูก็เนี่ยอันเดิมไงก็เป็นตาดันนารออจิวก็มีอีกก็อยู่ก้องจวนมาด้วยสองช่องเนี่ยยาวาสิกงเดียร์ตาดูตาดูตาดูเดี๋ยวกูตัวเดียร์ยิ่งไว้ไปมีตลกการลูกงูเนี่ยดักกันมาทันสิบยันจะมาเชียร์มาเชียร์มายาเดียร์ว่าฉันตากูสิเนี่ยจะมาสิ อันเรกิเรชินและนิชันดาจาวาซีโอเยมายาเดวะฉันดากุสิเนจาวาซีอันเรกิเรชินและนิชันดาจาวาซีนาราสจาวลายาเดวะฉันดากุสิเนจาวาซี อันเรกิเอริชินและนิชันดาจาวาซีพิยาโหดยานาญาเดรวะฉันดากุสิเนจาวาซีอันเรกิเอริชินและนิชันดาจาวาซีกุสิเนพยาพิยังวะ We need you, Yaja Vazi, Pena Vedi, Nya Kri.
chanda, the day, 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 the day,